ທີ່ຕົງນີ້ ສິ່ງແລກທີ່ເຮົາເຫັນ ຄືລອຍຍິ້ມຂອງພວກເພິ່ນ, ລອຍຍິ້ມທີ່ບົ່ງບອກວ່າເພິ່ນກຳລັງມີຄວາມສຸກກັບງານໃນມື. ຜູ້ເຖົ້າຫຼາຍຄົນຍັງມີແຮງ, ເພິ່ນຍັງຢາກເຮັດງານ, ຢາກມີເງິນໄວ້ຈັບຈ່າຍໃຊ້ສອຍ, ບໍ່ໄດ້ຢາກລົບກວນລູກຫຼານ. ນີ້ລະຄືສັກສີທີ່ເພິ່ນພູມໃຈ. ງານນີ້ເຮັດໃຫ້ເພິ່ນໄດ້ໃຊ້ສະມາທິ, ເປັນການຝຶກສະໝອງໄປໃນໂຕ. ຄວາມສຸກມັນຢູ່ໃນທຸກຂັ້ນຕອນ, ການໃຫ້ເພິ່ນໄດ້ເຮັດ, ໃຫ້ເພິ່ນຮູ້ສຶກວ່າ ฉัນບໍ່ໄດ້ເປັນພາລະລູກຫຼານ. ແລະ ໝ່ອງນີ້ບໍ່ໄດ້ມີແຄ່ເລື່ອງງານ, ໝ່ອງນີ້ຄືໝ່ອງເວົ້າຈາ, ໝ່ອງແລກປ່ຽນ, ຄືບ້ານຫຼັງທີສອງຂອງເພິ່ນ. ສຽງເວົ້ານົວຫົວມ່ວນ, ໄດ້ເວົ້າຈາ, ປັບທຸກແດ່, ຖຽງກັນແດ່. ເພິ່ນບອກວ່າການມາເຮັດງານຊ່ອຍໃຫ້ບໍ່ເຫງົາ, ຍາມໄດ້ມາເຮັດກໍບໍ່ຕ້ອງຄິດມາກ, ໄດ້ມາຍິ້ມ, ໄດ້ມາຫົວ, ສຸຂະພາບຈິດກໍດີນຳ. ຄຸນຄ່າຂອງຊີວິດບໍ່ໄດ້ວັດທີ່ເງິນຢ່າງດຽວ, ແຕ່ມັນວັດທີ່ຄວາມສຸກ, ຄວາມໝາຍ ແລະ ການທີ່ໄດ້ຢູ່ຮ່ວມກັນ. ນີ້ລະຄືຄວາມງາມຂອງຊີວິດຜູ້ເຖົ້າທີ່ບໍ່ມີມື້ເບິດ.